ການສາທະຍາຍທຳ ຄືການຊົງຄຳສອນຂອງພຸດທະເຈົ້າ ຊົງຈຳ ຈົດຈຳ ເຂົ້າໃຈ ຮູ້ຊຶ້ງເຖິງຄວາມໝາຍ ຮູ້ຄວາມໝາຍ ແລ້ວກະທີ່ເຮົາສວດນັ້ນ ຖ້າເຮົາຕັ້ງໃຈ ເຕັມໃຈ ບໍລິສຸດໃຈ ໃນການທີ່ສາທະຍາຍຄຳສອນຂອງພຸດທະເຈົ້າ ນີ້ມີອານິສົງມາກເດ້. ຈັກກໍລະ ທີ່ວ່າເປັນຫຍັງຄືວ່າໃຫ້ຕັ້ງໃຈ ໃຫ້ເຄົາລົບທຳເດີ ເຄົາລົບສຽງທຳເດີ ທັງຫຼາຍເຫຼົ່ານັ້ນລ້ວນແລ້ວແຕ່ໄດ້ຈຸດປະກາຍອອກມາຈາກພຸດທະເຈົ້າທັງນັ້ນເດ້. ຢ່າງເຊັ່ນ ພະອານົນເຄີຍສະແດງຄຸນຂອງພະພຸດທະເຈົ້າ ວ່າພະສາດສະດາ ພະຕະຖາຄົດເຈົ້ານີ້ ສະແດງທຳໄດ້ລະອຽດສຸຂຸມຄຳພີລະພາບ ຮຽກວ່າໄພເຣາະ